ཇུ་ལེ། ང་འི་བི་ཌིའོ་བརྒྱུད་དེ་ཀོང་རེས་པར་ཊི་ལ་མ་ཡུ་རི་ཀོན་སི་ཊི་ཅུ་ཨེན་སི་རེ་སྟོད་པའི་ཚུལ་ལ་ཉེ་ཞ་ཚང་མའི་མདུན་ལ་མཇལ་ཏེ་ཨིན། ཏེ་ནེ་ང་རྡོ་རྗེ་རྒྱལ་མཚན་ལུང་རྟོགས་ཨེཌ་ཝོ་ཀེཊ་གདོང་མཁར་བར་མ་ནེ་དང་པོ་ད་ཉེ་ཞ་ཚང་མའི་ཕྱོགས་སྐྱོར་མཛད་ཅེས་ཉེ་ཞ་ཚང་མའི་ང་རེ་སྟོད་པའི་ཚུལ་ལ་སྐབས་སལ་ཅེས་ཏེ་ནང་ནེ་ཀོང་རེས་པར་ཊི་ཡ་ང་མེན་ཌེཊ་ཕུལ་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཨིན་ན་ཏུས་ཉུན་པེ་ན་ནམ་ནེ་ཕར་ལ་ང་མེན་ཌེཊ་ཐོབ། ང་མ་ཉེ་ཞ་ཚགས་པའི་ཚོགས་ནེ་ཕྱོགས་སྐྱོར་རྒྱལ་ལ་ཐོབ། ཏེ་ནེ་རེ་བ་ཞག་པ་ཞག་རྒྱས་སེན་ཆ་རག་མི་གུན་ང་ཏང་ཡང་པོ་མང་མང་ཐུག་སེན་ཆ་རུག་ཐུག་གིན་ཆ་རུག་མཇལ་ལེན་ཆ་རུག་ཏེ་ཕི་ཡ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ཀ་ནེ་ཅི་ཆ་ཅེས་ཨིན་ནོག་ཟེར་ན་ང་ཨི་ལེག་ཤན་ཅིག་པོ་མན་པ་ཉེ་ཞའི་ཡུལ་ལི་ཆིག་སྒྲིལ་ལའང་ཕན་ཅེས་ཨིན་ནོག། ལ་དྭགས་སི་མ་ཡོངས་པའི་ལ་དྭགས་ལ་ཕན་སྐྱོད་ཕན་ཅེས་ཅི་འདུག་གནོད་ཅེས་ཅི་འདུག་ཀ་པར་ཊི་ཕན་ཅེས་འདུག་གནོད་ཅེས་འདུག། ཏེ་ནེ་ལ་དྭགས་སི་མཁས་པ་དབུ་སྐྱོང་བླ་མ་རིན་པོ་ཆེ་སྐུ་མདུན་ཚང་མ་ཀ་སའིཌ་ལ་སྐྱོད་འདུག། ཡང་མི་རེ་རེ་གཉིས་གཉིས་རང་སི་ཊི་པེ་ཀ་སའིཌ་ལ་སྐྱོད་འདུག། ཏེ་ནང་ན་ཡ་ཕེས་ཅོ་ཉན་ཏེ་ཀོང་རེས་པར་ཊི་ཉམ་པོ་ཕྱོགས་སྐྱོར་མཛད་ཅེས་པོ་ཐུགས་རྗེ་ཆེ། ཏེ་ནེ་ཡུལ་ལི་ཡར་རྒྱས་སི་ཐོག་པེ་ན་ང་ཙ་པིག་ཉེ་ཞ་དེ་རིང་ཞུ་དགོས་ཤེས་མ་ཁག་ཅན་ཚོར་ར་རག། ཏེ་ནེ་ང་དང་པོ་ད་སྲིད་དེ་ན་གོ་མ་ཡོངས་ཏེ་མན་ལོ་བཞི་ལྔ་ཞིག་ནེ་ཕར་ལ་ཀོང་རེས་པར་ཊི་ཐུགས་ཏེ་སྔན་ལའང་སློབ་ཕྲུག་གི་ཚུལ་ལ་ཀོང་རེས་པར་ཊི་སློབ་ཕྲུག་ཚོགས་པའི་ནང་ཡོད་པིན། ཏེ་བོ་ཞུ་ཅེས་སི་དོན་དག་པོ་ཨིན། དེ་རིང་རེ་སྟོད་པ་སོ་མ་སྐྱོད་ཁན་གུན་ལ་ཨེག་ཛམ་ཙོགས་ཤིག་ཨིན་ནོག། ཁོང་ལོ་ལྔའི་ནང་ཕྲང་ནང་པཱས་ཆེ་ན་ཕྲང་ཤེས་སི་རེ་བ་ང་འབད་མི་རག། ཁོང་ང་རང་ཕྲང་ཤེས་སི་རེ་བ་རག། ལོ་ལྔའི་བར་ན་པཱས་ཆེ་ན་ཕེལ་ཆ་ན་ལྟ་ཅེས་སི་སྐབས་ཤིག་ཨིན་ནོག། ང་ཤ་ཡད་ལོ་ལྔའི་ནང་ཀོང་རེས་གཞོན་ནུ་ཚོགས་པའི་ནང་ལས་ཅོས་ཏེ་མུ་ད་ཆེན་མོ་ཆུང་ངུན་ཚང་མའི་ཀ་ཀུ་ཅོ་བཏང་སྟེ་ཁ་སྐར་སིགས་ཤེ་ཌུལ་ཙོགས་མུ་ད་འོ་ནེ་ཀུ་ཅོ་བཏང་སྟེ་འི་ཕྲུ་གུ་པཱས་སོང་ཟེར་ཏེ་ཀ་རིག་འཛིན་ཇོ་ར་གཙོས་པའི་ཀོང་རེས་པར་ཊི་ང་མེན་ཌེཊ་བཏང་སྟེ་ནོག་བསམ་རག། ཏེ་ཕི་ཡ་ངའི་ཕི་ཡ་ཡུ་ཨེགས་པེ་རི་མེནཊ་ཙོགས་ཤིག་མན་བདེན་པའི་རྒྱགས་ཤུ་ཁུར་ཏེ་ཇང་ཡོང་ཁན་ཙོགས་ལ་ང་ཏང་ཨ་ཟུག་ཡར་རྒྱས་སི་ཐོག་ནེ་ང་ཏང་ལ་མ་ཡུ་རི་ཀོན་སི་ཊི་ཅུ་ཨེན་སི་རྒྱབ་པ་ལུས་མི་ཤུག་བསམ་རག། ད་ཊའིམ་ཉུང་ཅིག་ན་ཞུ་དགོས་ཤེས་པོ་མ་ཁག་ཅན་ཟེར་རུག། ཏུས་མང་པོ་མི་རུག། ཡུལ་རེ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 ་ཅོས་ཏེ་ཡར་རྒྱས་སི་འཆར་གཞི་ཅི་ཡོད་ངས་ཉེ་ཞ་ཚང་མའི་མདུན་ལ་ཞུ་དགོས་ཤེས་མ་ཁག་ཅན་ཚོར་ར་རག། ཏེ་ནེ་དོམ་མཁར་ཀོ་རམ་རིག་ནེ་སི་ཊཱཊ་ཅོ་ན་དོམ་མཁར་ཀོ་རམ་རིག་ནེ་འཐུང་ཆུའི་ཐོག་ག་ཡ་ཀོ་མིའུ་ནི་ཊི་ཧོལ་ཆུང་ངུན་ཅིག་ཐོག་ག་ཡ་ཏེ་ནང་ནའང་ཏེ་ནེ་བ་ལང་ཏུ་རོ་ང་ཏི་ཕུ་ཙོགས་སོང་བ་ལང་ཚང་མ་ཡར་ལ་ཀོ་རམ་རིག་ག་ལམ་ཅུག་པ་སང་ཁོང་ང་ཕེན་སིང་ཞིག་དགོས་ཤེས་ཡོད། ཀ་བོའི་ཀ་ནེ་ཨ་པ་ཨ་མ་ཨ་ནེ་ལེ་ཚང་མས་མེ་ནཇ་ཅོས་ཏེ་རང་སྟོན་ཐོག་གུན་བ་ད་ཏེ་འོན་གོད་ལ་མི་ཆ། ཏེ་ན་ཙོགས་ལ་དོམ་མཁར་གོང་མའི་ནང་ཐུག་ན་ཡོན་ཏན་ནི་ཕྱོགས་ན་མ་ཧྲན་ཏེ་ང་ཏང་ཟོར་སལ་དགོས་ཤེས་ཡོད་ཞུ་རུག། ཏེ་བོ་ངའང་མཐོང་ང་མཐོང་། ཏེ་བོ་མན་པ་ཀོ་མིའུ་ནི་ཊི་ཧོལ་གོ་ནེ་སར་ཇང་ཅོ་དགོས་ཤེས་འཐུང་ཆུའི་ཕྱོགས་ང་ཡོད། ཏེ་ནེ་དོམ་མཁར་ཕུ་དོ་ཚང་པའི་ནང་ལམ་བོ་PMGSY ནང་འགྲུལ་ལེ་ནོག། དང་ཅིག་རེ་སྟོད་པ་ཅིག་ཞུ་རུག། ཁོང་མིང་མི་ནན། ལམ་བོ་ཚེ་ཚེ་དུ་དུ་ཏེ་བོ་PMGSY ནང་འགྲུལ་ལེ་ནོག། རེ་སྟོད་པ་ཅིག་ཚུལ་ལ་ཀམ་སེ་ཀམ་ཏེ་བོ་ཉེ་ཞ་རྒྱུར་སྐྱོད་དགོས་ཤེས་ནོག། རྒྱུས་མ་ཆ་ན་ཅི་ཅོད་པོ་མ་འགྲུལ་ན་རེ་སྟོད་པ་ང་ཞ་རྒྱུར་ཅེས་སི་ཉེ་ཞ་མ་ལབ་དྲན་འགྲིག་མ་ཆ་ཡིན་ནོག་བསམ་མ་རག། ཏེ་ན་ཙོགས་ལ་དོམ་མཁར་བར་མའི་ནང་ཏེ་ནེ་ང་ཏང་ཡོན་ཏན་ནི་ཕྱོགས་ན་ཡིན་འགྲོ། འཐུང་ཆུའི་ཕྱོགས་ན་ཡིན་འགྲོ། ཡ་ལིང་རོཌ་རི་ཐོག་ག་ཡིན་འགྲོ། ཡ་དགོན་པའི་སར་ཇང་ཐོག་ན་ཡིན་འགྲོ། ཡང་ཡུལ་གུན་ན་དྲན་འདྲ་ང་ཏང་ཆ་ཅེས་སི་ཕི་ཡ་ཏེ་གུན་ནི་ཀ་ལས་ཅོ་དགོས་ཤེས་ཡོད། ཏེ་ན་ཙོགས་ལ་དོམ་མཁར་དོའང་འཐུང་ཆུའི་ཏ་རིག་མ་རྒྱལ་ལེགས་མི་རུག། ཏེ་ནེ་འཐུང་ཆུའི་ཏ་རིག་ཅོ་དགོས་ཤེས་ཡོད། ཏེ་ན་ཟུག་ག་ཡོན་ཏན་ནི་ཐོག་ནེ་ང་ཏང་ཨ་ཟུག་དུག། ཀོ་མིའུ་ནི་ཊི་ཧོལ་བོ་ང་ཏང་རི་པེར་ཅོ་དགོས་ཤེས་ཡོད། ཡ་སོ་མ་ཇང་དགོས་ཤེས་ཡོད། ཏེ་ན་ཙོགས་ལ་ཨུར་བིས་ན་ཨུར་བིས་ཏེ་ན་ལམ་མ་རྒྱས་པ་སོང་སྟེ་ཡོད། ཟམ་པ་རྒྱལ་ལ་སོང་སྟེ་ཡོད། ཇོ་ར་ས་བའི་སྐུ་མདུན་ལ་ང་ཏི་སྤྱི་འཐུས་ཟུར་པ་འོ་ནི་བཀའ་དྲིན་ལ་ང་དེ་རིང་མགོ་སང་ལྷག་ཤོད་དེ་ཆ་ཅེས་ཡོད། ད་ཁོང་ལས་ཁག་ཅན་ཅིག་ཅི་ལུས་ཟེར་ན་མོ་བཱའིལ་ཊ་ཝར་བོ། མོ་བཱའིལ་ཊ་ཝར་བོ་ང་ཏང་ཀོན་སི་ཊི་ཅུ་ཨེན་སི་ཌེ་ཝེ་ལོབ་མེནཊ་ནི་འཆར་གཞི་ནང་ནེ་ང་རི་ཀོན་སི་ཊི་ཅུ་ཨེན་སི་ནང་ནེ་དམིགས་བསལ་ལས་ཁག་ཅན་ཀན་ཇི་ཡ་ཊ་ཝར་ན་ཨུར་བིས་ལ་ཊ་ཝར་བོ་མ་ཁག་ཅན་ཡོད། ཡུ་ང་ཏང་ཡང་ཡུལ་ཡུལ་ན་ཨོལ་རེ་ཌི་གྲུབ་སེ་དུག། ཉེ་ཞ་ནང་གྲུབ་དགོས་ཤེས་པོ། ཏེ་ན་ཙོགས་ལ་ང་ཏང་ལ་མ་ཡུ་རི་ན་ང་ཏང་ཡར་ཆོས་ཆེན་མོ་ང་རི་ཨི་པཱན་ས་ལི་ཡོང་ཅེས་སི་ནི་ཊེ་ནོར་མ་ཆ་ཅེས་སི་ནོག། ཏེ་ཕི་ཡ་ང་མ་ཧྲན་ཏེ་འཇིགས་ས་རག་ཚབ་ས་རག། ཏེ་བོ་ཅོ་དགོས་ཤེས་སི་ནོག་བསམ་མ་རག། ཆོས་སི་ཐོག་ནེ་ཡང་སྲིད་དི་ཐོག་ནེ་ཡང་ཉིས་ཀ་ང་ཏེ་བོ་མ་ཅོ་ན་གལ་ཆེ་སི་ནོག་བསམ་མ་རག། ཏེ་བོ་ངས་མ་ལབ་ནང་བ་དང་པོ་བོར་ཆེན་ཇུ། ཏེ་ན་ཙོགས་ལ་ལ་མ་ཡུ་རི་ཡུལ་ལི་ནང་ང་ཨོལ་ཊའུན་ཅོ་ཅེས་ཊུ་རི་ཛམ་པྲོ་མོ་ཤན་ནི་ཕི་ཡ་ཀ་ཀ་ནེ་ཧོ་ཊེལ་ཆེན་མོ་ནེ་ཡང་ཊུ་རིསཊ་དྲན་འདྲ་ཡོང་། པ་ལས་ནང་ཤིང་པ་ཀུན་ནེ་ཊུ་རིསཊ་དྲན་འདྲ་ཡོང་། ཊུ་རིསཊ་ཧར་ཐོག་ནེ་100%ང་ཏང་ལེབ་ཅུག་གུན་ལེ་ཡ་ཡོང་ཁན་གུན། ཏེ་ནེ་ངལ་བ་ཅན་ཕྱུག་པོ་ཚང་མ་ཡ་ཕེས་མེད་ད་ཡོང་གོ་མ་ཡོང་ཇུན། ཏེ་ན་འཐུང་ཆུའི་ཕྱོགས་ནེ་ཡོད། ཏེ་ན་ཙོགས་ལ་ཡོན་ཏན་ནི་ཐོག་ནེ་ལ་མ་ཡུ་རི་ན་སྤེ་ཤལ་ལི་ང་ཏང་ཕོ་ཀས་སལ་དགོས་ཤེས་ཡོད། ཅི་ཡ་ཞུ་ན་ཅོ་ཅེས་པོ་ལ་མོ་དེ་ཡང་དུག། ཡོན་ཏན་ནི་ཕྱོགས་ནེ་ཕོ་ཀས་པོ་དགོས་དོ་མོ་དང་ཞུ་རུག། ཏེ་ནེ་སེན་ཊྲ་ལའིཛ་ཁོང་ན་ཧོས་ཊེལ་ཅིག་དུག་གོ་མེན་ཏེ་བོ་བཞག་སྟེ་ཙ་པིག་ལ་མོའང་ཆ་རུག། ཏེ་ནེ་ཏེ་ན་མན་པ་ཀན་ཇི་ཡ་ང་ཏང་སྔན་ལ་ཞུ་ཁན་ཙོགས་ལ་ཊ་ཝར་རེ་ཕུལ་ཅེས་ཨིན། ཊ་ཝར་བོ་ཀ་ན་མེད་ཁྱོང་ཅེས་ཨིན། ཡ་ཡོན་ཏན་ནི་ཕྱོགས་ནེ་འགྲོ་ཨའིས་ཧོ་ཀི་ཐོག་ནེ་འགྲོ་ཏེ་ཚང་མ་མ་ཁག་ཅན། ཏེ་ནེ་ཏེ་ན་ཙོགས་ལ་ཕོ་ཏོ་ལ་ལོག་ཡང་ན་ཁ་སྐར་སིབ་སྐྱང་ཅན་ནི་ཨས་པ་སི་གའོ་ངུ་ནེ་ན་ཏེ་ནང་ནང་ཤུ་ང་ཏང་མོ་ཧ་ལ་ཅིག་ཅིག་གི་ན་ཡུར་བེ་སར་ཇང་ང་ཏང་མ་ལབ་ཞིང་པ་ཏེ་ལས་ཅོ་ཅེས་སི་ཕི་ཡ་ཡུར་བེ་སར་ཇང་ཅོ་གོ་ཤེས། ཏེ་ནང་ནང་ཚང་མ་དགོས་ཁན་ནི་དགོས་དོམ་ཁག་ཅན་ཅིག་ཅིག་མེ་ཌི་ཀལ་སབ་སེན་ཊར་ཅིག་ཡོད། ཏེ་ནེ་ཁོང་ང་ཏང་ལེ་ན་ཀར་གིལ་ལི་གཞུང་ང་ང་ཏི་ བོར་ཌར་ཙོགས་ཤིག་བོན་ཌྲི་ཙོགས་ཤིག་ཞུ་ནང་ཧའི་ཝེ་ཀ་ཞུ་ནང་མ་ཅི་ས་ནར་གུ་ནེ་ང་ཏང་མེ་ཌི་ཀལ་སབ་སེན་ཊར་ཁམས་ཚེ་ཐོག་ན་གནང་བ་ཐོབ་ཅེས་པོ་ཁག་ཅན་ཆ་རུག། ཏེ་ནེ་མེ་ཌི་ཀལ་སབ་སེན་ཊར་སིབ་རྐྱང་ཅན་ལ་ཨི་ཟུག་ཡར་རྒྱས་སི་འཆར་གཞི་ནང་ངའི་རྩ་བ་དང་པོ་ཨིན་ཏེ་འོ་ངས་སྒྲུབ་བཅུག་ཅེན། ན་ཙོགས་ལ་ང་ཏང་ཡར་རྒྱས་སི་འཆར་གཞི་ཙོགས་ནེ་དག་མ་ཅིག་ཡུལ་ལི་ནང་ཚང་མའི་སང་དགོས་འདོམས་དང་པོ་འཐུང་ཆུའི་ཐོག་ན་ཡ་ཞིང་བད་པའི་ཕིའ་ཆུ་ཙོགས་ན་ཡོག་ནེ་སེང་གེ་སྟག་པོ་རྒྱུག་ཨིན་ནང་ལྟག་ག་བལ་ཊིན་གང་ཆུ་ཐོབ་པ་ལ་མི་འུ་ན་ནགས་མཐོང་བ་ན་ངའི་སྙིང་ང་ཟུར་མོ་རག། ངའི་ཀོན་སི་ཊི་ཅུ་ཨེན་སི་ན་ཨི་ཟུག་འོ་བརྒྱལ་སྐྱོད་ཁན། ཏེ་ཕིའ་དག་མ་ཅིག་ག་འཐུང་ཆུ་ཡ་ཡོན་ཏན་ནི་ཕྱོགས་ན་འགྲོ་ཡང་མ་ལབ་སྤྱི་སྟོང་རྩིག་ཅེས་ཀོ་མིའུ་ནི་ཊི་ཧེལ་ཐི་ཟུག་འགྲོ་ཏེ་ཚང་མ་ངའི་མ་ཁག་ཅན་ཏེ་ནང་ནང་དམིགས་བསལ་ལེ་འཐུང་ཆུ་མེ་ཁག་ཅན་ངའི་ཕིའ་མ་ཁག་ཅན་ཨིན། འཐུང་ཆུ་ན་མ་ལབ་ཞིང་བད་ཏེ་ཐོག་ན་ཆུ་ཏེ་ཕིའ་ང་ཏང་སྐིམ་སོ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 ་པར་ར་ཧེན་པམ་གྱུ་ཏེ་ཉན་ན་འགྲོ་ཡ་ང་ཏང་ཝན་ལེ་གྲོག་པོ་གྱུ་ཏེ་ང་ཏང་ཨིང་བ་ཁྱོང་ཅེས་སི་འཆར་གཞི་འགྲུལ་ལེ་ནོག། ཏེ་འཆར་གཞི་ཕེ་ཏེ་ར་ལ་ཕང་ཅེས་པོ་མ་སོ་དེ་མེ་དེ་སྤེ་ར་ནོག། ཏེ་འཆར་གཞི་སྒྲུབ་ན་འཐུང་ཆུ་ན་ཞིང་བད་ཏེ་ཕྱོགས་ནེ་ཆུ་གཉིས་ཀ་ང་ཏང་སྒྲུབ་ཅེས་ཟེར་ནོག། ཏེ་ཕིའ་དག་མ་ཅིག་ཡུལ་ལི་ཕིའ་ཡར་རྒྱས་སི་ཐོག་ནེ་འཐུང་ཆུ་ན་ཞིང་བད་པའི་ཕིའ་ཆུ་ང་ཏང་གྲ་སྒྲིག་རྒྱས་པ་ཅོ་ཅེས་བདེ་མོ་ཅོ་ཅེས་མལ་མལ་ཅོ་ཅེས་པོ་ངའི་འཆར་གཞི་ཡར་རྒྱས་སི་ཐར་གི་འཆར་གཞི་དང་པོའི་ཀ་ཨིན་ལ་དག་མ་ཅིག་ཡུལ་ལི་ན། ཏེའོ་མན་པ་ཕྱི་ཡར་རྒྱས་ན་ནང་ཡར་རྒྱས་ཅོ་ནོག། ཏུས་ཆུང་ངུན་ཅིག་ཡར་རྒྱས་སུ་ནི་འུ་ནོག་འགྲོག་འགྲོག་ཐོང་ཚེ་ཡོན་ཏན་ནི་ཐོག་གི་ཡར་རྒྱས་པོ་ཤ་ཡད་ང་ལོ་གཉིས་སྟིང་ནེ་ཨི་ལེག་ཤན་ན་ཕན་ན་མེད་འགྲོ། མ་ག་རི་ཚེ་རབས་ན་ཚེ་རབས་མི་རབས་ན་མི་རབས་ལ་ངའི་ཀོན་སི་ཊི་ཅུ་ཨེན་སི་གོ་བ་ཁྱེར་ཅེས། ཀོན་སི་ཊི་ཅུ་ཨེན་སི་མི་འུན་ལ་ནང་བ་རྒྱལ་ལ་ཐོབ་ཅེས། ཀོན་སི་ཊི་ཅུ་ཨེན་སི་མི་འུན་ཇོབ་ཨིན་ན་མང་པོ་གོ་བ་སྐྱོད་ཅེས། ཇོབ་རྒྱལ་ལ་རྒྱལ་ལ་ཟ་ཅེས། བིས་ནེས་ཨིན་འགྲོ་རྒྱལ་ལ་ཟ་ཅེས། ཏེ་ཐོག་ག་ཡོན་ཏན་ནི་ཡར་རྒྱས་པོ་ང་མ་ཁག་ཅན་ཚོར་རག། ཏེ་ནེ་ངས་ཞུ་ཅེས་སི་དོན་དག་པོ་ཨིན། ངེ་ཞ་ཚང་མའི་མདུན་ལ་ག་བ་སྐྱོད་ཁན་ཙོགས་ང་ཤེས་ཁན་འུན་ཀོང་རེས་སི་ཝར་ཀར་འུན་ཡུལ་ལི་ཁག་ཁུར་འུན་ཁྲེལ་བ་ཆ་མ་བཅུག་ག། ངེ་ཞ་ང་ན་ཡུལ་པའི་བར་ལ་དེ་རིང་དཔང་པོ་ཞིག་ཙོགས་ལ་ཡོངས་སེ་ནོག། ཁོང་ཨ་ཁོ་ཨི་ཕྲུ་གུ་ཁྲིད་གོ་དེ་ཕྲུ་གུ་ལ་ལྟེ་བ་ཁྲེལ་བ་ཆ་མི་བཅུག་ཟེར་ཏེ་ངེ་ཞ་ལོ་ལྔའི་སྟིང་ནེ་ལ་མ་ཡུ་རི་ཀོན་སི་ཊི་ཅུ་ཨེན་སི་ང་ཏང་ཚང་མ་འཛོམས་ཏེ་སྤྱི་འཐུས་སི་ཚུལ་ལ་ལས་ཅོ་ཁན་བོ་ལ་དྭགས་ཡོངས་སི་ན་དཔེ་ཞིག་གི་ཚུལ་ལ་ལུས་སིན་བསམ་སྟེ་ངའི་རེ་བ་ཨིན། ཏེ་ནེ་ཚང་མ་ང་ཕྱོགས་སྐྱོར་ཅོ་ཅེས་པ་ཐུགས་རྗེ་ཆེ། ཏེ་ནེ་དེ་རིང་ནེ་ཕར་ལའང་ཞག་མ་ཨི་ལེག་ཤན་མདུན་ལ་སླེབས་ནེ་ནོག། ངེ་ཞ་ང་ཕྱོགས་སྐྱོར་མཛད་ལོ། ནང་མི་འུན་ན་ཧ་གོ་བཅུག་ལོ། ཏེ་ནེ་རང་ཤེས་ཁན་འུན་ལ་ཧ་གོ་བཅུག་ལོ། དེ་རིང་ང་གཅིག་པོ་མན་པ་ལ་དྭགས་ཡོངས་སི་ན་ཀོང་རེས་པར་ཊི་ཡོང་ཅེས་ཁག་ཅན་ནེ་ནོག། ལ་དྭགས་ཡོངས་སི་མཛའ་བོ་ངོ་ཤེས་འུན་ཧིན་དུ་འུན་ལ་ལོན་འཚལ་ལོ། ཇུ་ལེ།